ܝܫܘܥ ܡܪܝܐ، ܘܒܟܐܒܐ ܕܠܒܟ ܓܫܝܐ، ܗܘܝ ܛܠܝ ܡܠܓܐ ܘܫܘܠܝܐ، ܚܘܢܝ ܠܝ ܚܛܝܐ. ܚܛܐ ܠܝ ܘܗܡܘ ܚܛܐ ܠܝ، ܘܬܥܫܬܐ ܠܚܢܐ ܗܘܐ ܠܝ. ܕܐܗܐ ܡܘܕܝ ܒܓܘܟ ܪܐ ܠܝ، ܡܚܠܨ ܠܝ ܘܡܚܘܐ ܠܝ. ܪܒܝ، ܒܚܙܝܐ ܝܘܚ ܚܕ ܨܠܝܒܐ ܬܘܠܗ ܪܒܐ ܪܚܘܩܐ ܡܢܢ، ܪܚܩܐ. ܐܢ ܡܨܬ ܐܡܪܬ ܠܢ ܡܘܕܝ ܝܠܗ ܒܢܝܐ ܐܘܐ ܨܠܝܒܐ، ܡܘܕܝ ܝܠܗ ܐܝܐ ܕܘܟܬܐ؟ ܐܘܐ ܨܠܝܒܐ، ܝܥܢܝ ܕܐܗܐ، بال90، 90، ܒܬܪ 90 ܟܡ ܕܪܐ ܠܗ. ܒܣ لكن ܠܥܠ ܡܢ ܨܠܝܒܐ ܐܝܬܢ ܚܕܟܡܐ ܒܢܝܢܐ، ܐܡܪܝ ܠܗ ܐܝܐ ܕܘܟܐ ܨܠܘܬܐ ܕܬܠܚܫܢܝ̈ܐ. ܡܝ ܝܠܗ معنى ܕܨܠܘܬܐ ܕܬܠܚܫܢܝ̈ܐ؟ ܬܠܚܫ، ܝܥܢܝ كلمة آرامية الأصل ܕܝܗ، ܝܥܢܝ ܒܝܬ ܚܫܐ، ܬܠܐ ܕܚܫܐ، ܬܠܐ ܕܚܫܐ، ܐܝ ܕܚܫܐ، ܝܥܢܝ تل الأحزان. ܘܕܐܗܐ ܐܝܬܢ، ܝܥܢܝ من آثار ܕܝܪܐ ܕܡܪܝ ܡܠܘܣ ܓܘ ܬܠܚܫ. ܬܠܚܫ، ܝܥܢܝ ܬܠܐ ܕܚܫܐ، ܝܥܢܝ ܬܝܡܘܢ ܓܘ آلام ܕܡܫܝܚܐ. ܦܐ ܐܬܐ ܗܘܐ ܬܠܚܫܢܝ̈ܐ، ܝܥܢܝ طبعا ܣܘܪ̈ܝܐ ܗܘܐ ܟܠܗ ܡܫܝܚܝ̈ܐ، ܐܬܐ ܗܘܐ ܠܕܝܪܐ، ܠܝܬ ܗܘܐ ܕܘܟܐ ܓܘ ܗܝܟܠܐ ܕܪܒܢ ܗܘܪܡܙܕ ܝܬܒܝ ܡܨܠܝ ܗܘܐ، ܦܠܛܘ ܚܕ ܩܫܐ ܕܝܪܝܐ، ܐܝܬ ܬܡܐ، ܗܪ ܨܠܘܬܐ، ܝܥܢܝ ܕܠܐ ܗܝܟܠܐ ܕܠܐ ܫܘܡ ܡܢܕܝ، ܒܣ ܗܘܐ ܠܗ ܥܒܝܕܐ مذبحة. ܦܐ ܐܝܐ ܕܘܟܐ ܐܡܪܝ ܠܗ ܨܠܘܬܐ ܕܬܠܚܫܢܝ̈ܐ، ܝܥܢܝ نسبة إلى ܐܢܫ̈ܐ ܕܝܠܗ ܐܬܝܐ ܡܬܠܚܫ، ܐܝܐ ܡܬܐ ܕܐ حاليا ܘܠܐ ܐܚܘܢܘ̈ܬܢ ܡܫܠܡܢ̈ܐ ܓܘܗ. ܐܝܬ ܒܢܝ ܒܫܢܬ 1903 ܠܡܫܝܚܐ، ܝܥܢܝ بنيت في سنة 1902 للميلاد أو للمسيح. ܝܥܢܝ ܐܠܦ، ܬܪܬܝ ܛܦ̈ܐ ܪܫܗ ܟܡ ܩܒܠܐ ألف. صاد 900، ܒ، ܐܠܦ ܒܝܬ، ܝܥܢܝ حرف رقم 2. ܪܒܝ، ܗܠܒܬ ܒܚܙܝܐ ܝܘܚ ܒܟܠܗ ܕܘܟܢ̈ܐ ܐܝܬܢ ܚܬܬܐ ܩܐ ܪܒܐ ܕܘܟܢ̈ܐ. ܗܕܐ ܒܠܟܐ ܐܝܬܢ ܚܕܟܡܐ ܕܘܟܢ̈ܐ ܐܝܡܢ ܦܝܫܝ ܚܘܬܬܐ ܝܠܗ ܪܒܐ ܨܦܝܝ، ܪܒܐ ܛܒܐ. ܐܚܟܝ ܒܚܙܝܐ ܝܘܚ ܐܗܐ ܕܘܟܬܐ، ܝܥܢܝ ܐܗܐ ܒܩܪܝܐ ܝܘܬ ܝܠܗ ܦܝܫܬܐ 1931 ܝܠܗ ܦܝܫܬܐ ܚܘܬܬܐ ܟܬܝܒܬܐ. ܡܘܕܝܪܐ ܘܕܒܢܝܐ ܒܕܪܐ ܕܚܡܫܐ. ܕܪܐ ܕܚܡܫܐ ܪܒܢ ܗܘܪܡܙܕ ܐܬܐ ܠܗ ܡܢ ܦܪ̈ܣܝܐ، ܝܥܢܝ ܐܝܪܢܝ ܪܒܢ ܗܘܪܡܙܕ. ܙܠ ܠܗ ܠܕܝܪܐ ܕܒܝܬ ܥܒܝ، ܝܥܢܝ دير الغابة، ܓܘ ܥܩܪܐ، ܓܘ ܚܪܒܫ. ܐܬܐ ܠܗ ܡܪܝ ܐܒܪܗܡ ܢܚܬ ܠܗ ܠܒܛܢܝܐ، ܪܒܢ ܗܘܪܡܙܕ ܐܬܐ ܠܗ ܠܐܟܐ ܠܛܘܪܐ ܕܐܠܩܘܫ. ܐܡܪܝ ܠܗ، ܐܘ ܕܐܡܪܝ ܛܘܪܐ ܕܐܠܩܘܫ، ܐܘ ܕܐܡܪܝ ܒܝܬ ܥܘܕܪܐ. ܒܝܬ ܥܘܕܪܐ ܠܐ ܝܠܗ معناته ܝܥܢܝ بيت العذراء، وإنما معناته بيت المعونة. ܒܝܬ ܥܘܕܪܐ، ܐܝܐ ܕܝܠܗ ܕܐܗܐ حاليا ܡܬܐ ܕܣܢܝ. ܪܒܢ ܗܘܪܡܙܕ ܐܬܐ ܠܗ ܠجبل ܒܝܬ ܥܘܕܪܐ، ܟܡܐ ܝܠܗ ܕܝܪܐ ܕܝܠܗ حاليا ܕܝܪܐ ܕܪܒܢ ܗܘܪܡܙܕ. لكن تجديد إنه ܪܒܢ ܗܘܪܡܙܕ ܒܕܪܐ ܕܐܫܬܐ، معقولة مثلا ܦܝܫܝ ܗܪ ܐܢ ܩܠܝܬ̈ܐ. ܗܪ ܕܦܝܫܝ ܟܠ رئيس ܐܬܐ ܗܘܐ، ܥܒܕ ܚܕ ܡܢܕܝ ܓܘ ܕܝܪܐ ܬܚܛܪ ܬܪܟ ܗܘܐ ܠܕܝܪܐ ܐܡܝܪܐ، ܡܙܝܕ ܗܘܐ ܓܘܗ، لأنه ܒܙܝܕ ܪܒܢ̈ܐ، ܐܚܘܢܘ̈ܬܐ ܪܒܢ̈ܐ. ܦܐ ܐܕܝ طبعا ܕܝܪܐ ܦܝܫܠܗ ܡܚܝܐ تقريبا 40 ܓܗ̈ܐ، 50 ܓܗ̈ܐ ܗܢܐ ܪܒܢ̈ܐ ܬܪܟܝ ܗܘܘ ܠܕܝܪܐ، ܝܥܢܝ ܫܒܩܝ ܗܘܘ ܠܕܝܪܐ ܘܙܘܕܐ ܠܗ ܩܝܡ، ܡܚܐ ܠܗ ܒܣܝܦܐ ܪܒܢ̈ܐ، فقير، غير رسالة الصلوية ܒܣ ܡܢܗ، ܠܐ ܕܣܠܚ، ܠܐ ܕܟܟܐ ܡܢܗ. ܐܝܬ ܗܘܐ ܦܪܨܘܦܐ ܕܪܩܘܒܠ ܡܫܝܚܝܘܬܐ. ܐܢܐ جماعة ܡܚܐ ܗܘܐ، ܟܡ ܚܙܢ ܚܕ ܩܠܝܬܐ ܐܣܡܥܝܠ ܦܫܐ، ܡܩܕܡ ܡܢܗ ܡܝܪܝܟܘ، ܒܬܪ ܐܣܡܥܝܠ ܦܫܐ، ܘܗܕܐ ܐܚܪܢܐ مثلا ܢܗܒܝ ܗܘܐ ܕܝܪܐ. ܝܥܢܝ ܐܢܐ ܒܬܚܪܬܝ ܟܬܚܪܢ، جيش العراقي، دبابات ܬܠܬܝ ܚܡ ܕܝܪܐ ܕܪܒܢ، ܡܪܬ ܡܪܝܡ، ܡܚܝܐ ܛܘܦܘܬܐ ܓܘ ܕܝܪܐ، طيارات ܒܩܨܦܐ. حتى ܐܝܬ ܗܘܐ ܚܕ ܪܒܢ، ܐܚܘܢܐ ܦܛܪܘܣ ܒܝܬ ܒܐܦܫܪܐ ܐܠܩܫܢܝܐ، ܟܡ ܛܦܝܐ ܠܗ طيارة ܡܝܟ، طيارة، ܐܘ ܒܣܩܐ ܒܕܝܪܐ ܟܕ ܪܒܢ ܐܠܝܫܥ ܓܠܝܟܘܡ ܟܡ ܒܥܝܢ، ܝܥܢܝ ܡܚܝܐ صواريخ ܓܘܗ، ܝܥܢܝ ܡܙܘܕܐ ܠܗ ܛܘܠ ܫܒܬܐ مثل ܐܝ ܐܚܘܢܐ ܦܛܪܘܣ، ܒܝܬ ܒܐܦܫܪܐ ܐܠܩܫܢܝܐ. ܩܡܘܕܝ ܐܬܝܬܘܢ ܠܐܟܐ، ܩܡܘܕܝ ܝܣܩܝܬܘܢ ܥܠ ܕܝܪܐ؟ ܩܡܘܕܝ ܝܣܩܚ ܗܘܐ ܩܡܝܬܐ ܥܒܕܚ ܗܘܐ رياضة، ܝܥܢܝ ܩܕܡܝܬܐ ܐܬܚ ܗܘܐ، بعدين ܫܩܠܢ رخصة ܡܢ رئيس الديرة إنه ܕܥܒܕܚ ܠܢ ܚܕ ܓܘܦܐ ܐܟܐ، ܕܥܒܕܚ ܠܢ ܚܕ ܩܨܐ ܡܐܟܠܬܐ ܡܫܬܝܬܐ، ܐܪܚܐ ܕܐܬܐ ܩܝܡܚ واجب ܕܝܗ. ܡܡܝ ܐܢ ܡܨܬ ܗܡܙܡܬ ܠܢ ܗܡܙܡܬܐ ܒܘܬ ܐܘܐ ܬܪܥܐ ܕܘܬ ܡܝ̈ܐ ܡܢ ܐܠܩܘܫ ܐܟܐ ܩܐ ܕܝܪܐ. ܐܘܐ ܬܪܥܐ ܟܡܝܬܢ، ܕܘܕ ܟܡ ܛܥܢܚ ܪܘܫܢ ܕܘܕ ܡܢ ܕܪ̈ܘܬܐ ܘܠܐܟܐ، ܘܐܢܐ ܬܪܥܐ ܕܩܪܘܒ 150 ܫܢ̈ܐ. ܡܘܬܝ ܠܢ ܚܕܝܠܐ ܛܠܗ، ܡܘܬܝ ܠܢ ܩܦܠܐ، ܟܡ ܕܪܚ ܠܗ center roll ܡܢ ܬܝܚ ܡܢ ܠܥܠ، ܕܙܠܘ ܐܬܐ، ܦܩܦܠܚ ܠܗ، ܟܡ ܚܦܨܚ ܠܗ أمانة، ܘܟܡ ܚܦܨܚ ܠܗ ܐܢܫ̈ܐ ܕܟܝܬ ܓܒܐ. ܟܘܬ ܟܝܬܐ ܐܪܚܐ ܐܟܐ، ܟܒܝܪܐ ܩܝܡܚ ܓܘ واجب ܕܝܗ، ܟܒܝܪܐ ܦܨܚܝ، ܕܐ ܐܝܬܢ ܕܘܕ ܟܡ سجل الزيارات، ܩܡ ܙܠܘܟܘܢ ܒܟܬܒܬܘܢ ܫܡܢܘܟܘܢ ܐܟܐ، ܡܐܝܟܐ ܝܬܘܢ ܐܬܝܐ، ܡܐ ܝܬܘܢ ܒܥܒܕܐ، ܐܝܡܐ ܩܢܬܘܬܘܢ، ܟܠ ܐܢܝ ܓܪܓ ܕܝܕܥܚ ܠܗ ܡܢܘܟܘܢ. ܩܡܘܕܝ؟ حتى ܕܝܕܥܚ إنه ܩܠܢ ܕܝܙܠ ܒܪܝܐ ܠܘ ܠܐ ܟܝܙܠ. ܐܠܩܘܫ، ܐܠܩܘܫ، ܪܫ ܪܫ ܕܛܘܪܟ، ܝܐ ܐܠܩܘܫ ܒܝܣܩܢ، ܩܘܠ ܫܠܚܐ ܘܫܒ ܓܘ ܨܕܪܝ ܒܩܦܠܢ. ܪܫ ܪܫ ܕܛܘܪܟ، ܝܐ ܐܠܩܘܫ ܒܝܣܩܢ، ܩܘܠ ܫܠܚܐ ܘܫܒ ܓܘ ܨܕܪܝ ܒܩܦܠܢ. ܐܝܟ ܒܝܢܐ ܥܡܘܩܐ ܡܢ ܪܝܚܟ ܓܪܫܢ، ܒܠܟܐ ܚܕ ܣܗܡܐ ܡܢ ܨܒܝ ܬܘܪܢ، ܒܠܟܐ ܚܕ ܣܗܡܐ ܡܢ ܨܒܝ ܬܘܪܢ. ܪܒܝ، ܒܚܙܝܐ ܝܘܚ ܗܘܐ ܓܘ ܥܘܡܪܐ، ܝܥܢܝ ܓܘ ܕܝܪܐ ܕܪܒܢ ܗܘܪܡܙܕ، ܐܝܬܢ ܪܒܐ ܕܘܟܢ̈ܐ ܦܝܫܐ ܝܢܐ ܚܘܬܬܐ، تجديد ܓܘܗ. ܒܓܫܩܬܘܟܘܢ ܐܚܬܘܢ ܡܐܟ ܪܒܢ̈ܐ ܝܢ ܡܐܟ ܦܪ̈ܨܘܦܐ ܬܘܕܝܬܢܝ̈ܐ، ܟܡܐ ܝܠܗ ܛܒܐ ܐܘܐ ܡܢܕܝ، ܝܥܢܝ ܟܡܐ ܝܠܗ ܡܪܝܡܢܐ، ܡܣܝܡܢܐ ܐܝܡܢ ܦܝܫ ܚܘܬܬܐ ܕܝܪܐ ܕܗܘܐ ܗܕܟܐ ܥܬܝܩܐ ܫܢ̈ܐ ܪܒܐ؟ أكيد ܕܐܟܝ ܐܡܝܪܝ ܒܐܢܐ ܕܝܪܐ ܦܝܫܠܗ ܚܪܝܒܐ ܟܒܝܪܐ ܓܗܬܐ، ܘܦܝܫܠܗ ܡܥܡܪܐ ܟܒܝܪܐ ܓܗܬܐ، لكن ܡܥܡܪܬܐ ܕܝܗ ܠܐ ܝܗܘܐ ܠܗ ܛܒܬܐ، لأنه ܟܠ ܚܕ ܬܚܡܠ ܠܗ ܬܚܡܠܬܐ ܕܝܗ، ܐܕܝܘܡ ܘܠܐ ܡܥܡܘܪܐ ܝܠܗ، ܬܕ ܚܙܐ ܠܘܟܘܢ ܒܠܟܐ ܡܦܠܘܛܐ ܟܐܦܐ ܐܨܠܝܐ ܕܕܝܪܐ، ܟܠ ܡܢܕܝ ܟܬܝܒܬܐ ܦܐܫ ܒܘܝܢܐ ܡܢ ܒܪܫ. ܩܕܡܝܐ ܟܐ ܐܬܝ ܗܘܘ ܡܥܡܪܝ ܗܘܘ ܠܗ، ܕܪܝ ܗܘܘ ܟܡܢܬܐ ܘܓܝܣܐ ܐܠ ܕܘܕܢ̈ܐ، ܟܐ ܐܙܠܝ ܗܘܘ معالم ܬܫܥܝܬܐ ܕܕܝܪܐ. ܠܐ ܡܟܣܚ ܠܗܝ بطريقة ܠܐ ܥܕܘܠܬܐ. أكيد، ܐܝܡܢ ܕܟܠܢ ܡܫܝܚܝ̈ܐ، ܐܝܡܢ ܕܐܬܝ ܚܙܝ ܪܒܢ ܗܘܪܡܙܕ ܘܠܐ ܥܡܝܪܐ ܘܠܐ ܡܚܘܬܬܐ، ܒܣ ܚܬܬܐ ܠܐ ܕܐܟܝ ܕܗܘܐ. ܚܬܬܐ ܬܕ ܢܛܪܬ ܡܢܕܝ ܥܬܝܩܐ ܕܕܝܪܐ. ܟܠ ܟܐܦܐ ܕܡܚܟܐ ܠܗ ܚܕ ܩܨܬܐ. ܟܠ ܕܘܟܬܐ ܟܐ ܝܗܒܠ ܠܗ ܚܕ ܬܫܥܝܬܐ. ܟܠ ܩܠܝܬܐ ܕܡܝܕܐ ܠܗ ܟܡܐ ܪܒܢ̈ܐ ܐܝܬ ܗܘܐ. ܦܐ ܐܘܐ ܬܫܥܝܬܐ ܕܪܒܢ̈ܐ ܩܡ ܠܗ ܒܕܝ ܕܝܪܐ، ܩܕܝܫ̈ܐ، ܓܢܒܪ̈ܐ، ܡܠܘܝ ܝܘܠܦܢܐ. ܦܐ ܐܕܝܘܡ ܠܐ ܓܒܪܐ ܕܠܐ ܡܛܫܢܐ ܘܟܠܗ ܬܫܥܝܬܐ ܡܛܫܢܐ ܓܘ ܓܝܣܐ ܘܓܘ ܟܐܦܐ ܚܠܢ ܐܘ غير ܟܒܝܪܐ ܡܢܕܝܢ̈ܐ، ܐܕܝܘܡ ܒܚܪܒܐ ܝܠܗ للأسف ܕܝܪ̈ܘܬܐ ܕܝܢ ܘܥܕܬ̈ܐ ܕܝܢ ܒܣܒܒ ܐܕ ܡܢܕܝ. ܦܐ ܐܝܡܢ ܐܢܫܐ ܟܐ ܥܒܪ ܠܕܝܪܐ، ܟܐ ܦܬܚ ܠܒܗ ܐܝܡܢ ܕܚܙܐ ܗܕܟܐ، لأنه ܫܘܗܪܐ ܕܟܠܢ ܝܠܗ. ܗܡ ܢܘܟܪܝܐ ܐܝܡܢ ܕܚܙܐ ܠܗ، ܚܙܘ ܡܩܝܐ ܒܒܘ̈ܬܢ ܓܢܒܪ̈ܐ. ܐܕܝܘܡ لازم ܗܘܚ ܐܚܢܝ ܠܕܐܢ ܫܘܦܦ̈ܐ ܪܚܫܘܚ، لأن ܐܚܢܝ ܝܠ̈ܐ ܓܢܒܪ̈ܐ ܝܘܚ، ܘܠܐ ܕܡܝܗܝ ܒܕܠ ܗܝܡܢܘܬܐ، ܘܠܐ ܟܠܝܗܝ فكر ܕܝܗܝ ܬܐ ܡܠܬܐ، ܘܟܕܘܬܢ ܐܫܘܪ ܡܩܕܐ ܓܢܒܪܬܐ، ܘܒܒܠ ܓܢܒܪܬܐ، ܐܚܢܝ ܝܠ̈ܐ ܕܐܢܝ ܝܘܚ. ܐܚܢܝ ܠܐ ܝܘܚ ܬܡܠ ܦܝܩܐ ܠܥܠܡܐ. ܐܚܢܝ مؤسس ܠܢ تاريخ ܕعراق، مؤسس ܠܢ بيت نهرين، ܐܚܢܝ ܝܠ̈ܐ ܕܐܢ ܓܢܒܪ̈ܐ ܝܘܚ. ܦܐ ܚܘܫ ܕܐܪܘܚ أصول ܕܝܢ ܘܘܪ̈ܝܕܐ ܕܝܢ ܕܝܠܗܝ ܥܒܝܪܐ ܒعمق ܕܐܕ ܐܪܥܐ. ܦܐ ܐܕ ܡܢܕܝ ܟܐ ܝܘܚ ܡܝܕܘܥܬܐ ܟܠ ܥܠܡܐ، ܠܫܢܐ ܕܝܢ ܝܠܗ ܠܫܢܐ ܕܡܫܝܚܐ. ܘܟܒܝܪܐ ܡܢ ܣܒܢ̈ܐ ܕܡܚܟܝ ܠܕܒܒܘ̈ܬܢ ܘܠتاريخ ܕܝܢ ܐܘ ܪܒܐ. ܦܐ ܐܕܝܘܡ ܐܚܢܝ ܝܠ̈ܐ ܕܐܢܝ ܝܘܚ، ܦܐ لازم ܡܚܙܚ ܠܗ ܬܐ ܟܠ ܥܠܡܐ ܘܫܘܗܪܐ ܬܐ ܟܠܢ ܝܠܗ. ܪܒܝ، ܗܠܒܬ ܕܝܪܐ ܕܪܒܢ ܗܘܪܡܙܕ ܝܕܝܥܐ ܝܠܗ ܩܕ ܝܠܗ ܐܣܝܪܐ ܒܥܕܬܐ ܟܠܕܝܬܐ. ܟܡܐ ܝܠܗ ܥܬܝܩܐ، ܝܥܢܝ ܟܡܐ ܝܠܗ ܥܘܡܪܐ ܕܐܗܐ ܕܝܪܐ؟ ܕܐܟܝ ܐܡܝܪܝ ܛܠܟ ܕܪܐ ܕܫܒܥܐ ܦܝܫܠܗ ܒܢܝܐ. أكيد، ܒܙܒܢܐ ܕܪܒܢ ܗܘܪܡܙܕ ܠܝܬ ܗܘܐ ܥܕܬܐ ܟܠܕܝܬܐ ܘܥܕܬܐ ܕܐܬܘܪܢܝܬܐ، ܩܕܡܝܐ ܟܠܗ ܚܕ ܥܕܬܐ ܗܘܐ، ܘܗܘܐ ܥܕܬܐ ܢܣܛܘܪܢܝܬܐ. نسطورية ܗܘܐ، لكن ܕܟܡܝ ܙܒܢܐ ܟܡ ܦܪܫ ܠܢ ܚܕܟܡܐ ܡܢ ܥܕܬܐ ܕܝܢ ܕܥܪܝ ܠܥܕܬܐ ܕܪܘܡܐ ܦܝܫ ܠܗܘܢ ܩܬܘܠܝܩܝ̈ܐ، ܫܩܠ ܠܗܘܢ ܫܡܝܗܝ ܟܠܕܝ̈ܐ. ܐܢܝ ܐܚܪ̈ܢܐ ܦܝܫ ܠܗܘܢ ܠܗܝܡܢܘܬܐ ܢܣܛܘܪܢܝܬܐ، ܕܝܠܗ ܕܐܗܐ ܐܬܘܪ̈ܝܐ ܟܐܡܪܚ ܠܗܘܢ. ܘܗܡ ܐܢܝ ܦܪܝܫ ܠܗܘܢ ܬܪܝ ܦܛܪ̈ܟܐ، ܡܪܝ ܐܕܝ ܘܡܪܝ ܕܢܚܐ. زين، ܦܐ ܚܕܐ ܥܕܬܐ ܦܝܫ ܠܗ ܬܠܬܐ ܥܕܬ̈ܐ. ܩܕܡܝܐ ܒܙܒܢܐ ܕܪܒܢ ܗܘܪܡܙܕ ܠܝܬ ܗܘܐ ܐܕ ܡܢܕܝ. ܦܐ ܕܝܪܐ ܕܪܒܢ ܗܘܪܡܙܕ ܠܐ ܝܠܗ ܒܣ ܟܠܕܝ̈ܐ. صح، ܐܕܝܘܡ ܐܚܢܝ ܕܒܪܚ ܠܗ، ܘܝܠܗ تابع ܕرهبنة ܕܝܢ، لكن حقيقة ܕܟܠܝܗܝ ܣܘܪ̈ܝܐ ܕܝܢ ܝܠܗ، ܘܕܟܠܗ ܡܠܬܐ ܕܝܢ ܝܠܗ، ܕܟܠܗ ܡܫܝܚܝ̈ܐ ܕܝܢ ܝܠܗ، ܘܕعراق ܒܓܢܗ ܝܠܗ. ܦܐ ܐܢܐ ܟܐܬܝ ܟܒܝܪܐ ܐܢܫ̈ܐ ܡܢ ܟܠ ܕܘܟܢ̈ܐ ܠܕܝܪܐ، ܠܙܝܪܝܐ ܕܝܪܐ، ܘܝܠܗ ܗܝ ܝܘܡ ܥܐܕܐ ܕܝܗ ܢܦܠ ܚܕܒܫܒܐ ܬܪܝ ܒܬܪ ܩܝܡܬܐ. ܘܒܬܪ ܩܝܡܬܐ ܘܠܐ محظورة ܬܐ ܐܬܫܝܪܐ ܪܒܐ ܘܟܒܝܪܐ ܥܠܡܐ ܟܐܬܐ ܠܕܝܪܐ، ܘܙܐܪ ܩܒܪܐ ܕܪܒܢ ܗܘܪܡܙܕ ܘܛܠܒ ܒܘܪܟܬܐ ܕܪܒܢ ܗܘܪܡܙܕ ܡܢ ܟܠ ܕܘܟܢ̈ܐ ܘܡܢ ܟܠ ܡܠܬܝܬ̈ܐ. ܘܗܠ ܐܝܐ حتى ܐܚܘܢܘ̈ܬܐ ܡܫܠܡܢ̈ܐ ܟܐܬܝ ܙܝܪܝ ܠܗ، ܘܕܣܢܝ̈ܐ ܟܐܬܝ ܙܝܪܝ ܠܗ. ܚܫܒܝ ܠܗ ܚܕ ܡܢ ܕܣܢܝ̈ܐ، ܚܫܒܝ ܠܗ ܚܕ ܡܢ ܐܢܫ̈ܐ ܩܕܝܫ̈ܐ، ܗܡ ܐܢܝ ܐܝܬܝ ܚܕ نصيب ܡܢܗ ܗܕܟ ܚܫܒܝ ܝܥܢܝ. ܒܝܢ ܐܝܬܠܘܟ ܚܕ ܡܢܕܝ ܒܥܝܬ ܐܡܪܬ ܒܚܘܬܡܐ ܕܐܗܐ ܬܦܩܬܢ؟ أكيد، ܩܡ ܟܠ ܡܢܕܝ ܫܟܪܢܘܟܘܢ، ܐܬܐ ܠܘܟܘܢ ܠܕܝܪܐ ܘܚܙܐ ܠܘܟܘܢ ܕܝܪܐ ܕܪܒܢ ܗܘܪܡܙܕ، ܕܝܪܐ ܕܡܪܝܡ ܒܬܘܠܬܐ، ܘܚܙܐ ܠܘܟܘܢ ܕܐܟܝ ܝܘܚ ܐܚܢܝ ܒܚܝܐ ܐܟܐ، ܬܕ ܡܡܛܘܬܘ ܚܕ ܨܘܪܬܐ ܨܦܝܬܐ ܬܐ ܐܢܫ̈ܐ ܕܝܢ ܕܝܠܗܝ ܓܘܝܐ ܕعراق ܝܢ ܒܪܝܐ ܕعراق. ܦܐ ܫܟܪܢ ܐܬܝܪܘܬܐ ܕܐܣܝܪܝܐ ܕܩܡ ܠܗ ܐܕܝ ܩܘܝܡܐ، ܘܛܠܒܢ ܡܢ ܡܪܝܐ ܐܠܗܐ ܡܢܬܐ ܥܡܘܟܘܢ، ܬܕ ܢܛܪ ܠܘܟܘܢ، ܬܕ ܦܠܚܘܬܘ ܒܘܫ ܟܒܝܪܐ ܬܐ ܡܠܬܐ ܕܝܢ. أكيد ܡܠܬܐ ܕܝܢ ܣܢܝܩܬܐ ܝܠܗ ܗܕܟܐ ܓܘܢܩ̈ܐ ܦܠܚܝ ܒܐܕܝ مجال ܬܕ ܡܡܛܝ ܡܐ ܩܕ ܝܘܚ ܐܚܢܝ ܡܫܝܚܝ̈ܐ ܕعراق، ܝܘܚ ܝܠܕ̈ܐ ܓܢܒܪ̈ܐ ܝܘܚ، ܡܚܙܘܬܘ ܬܫܥܝܬܐ ܕܝܢ ܬܐ ܟܠ ܐܢܫ̈ܐ ܕܠܐ ܟܐ ܝܕܥܝ ܟܘ ܡܢܕܝ ܐܠܢ. ܦܐ ܒܣܡܐ ܓܢܘܟܘܢ ܘܫܟܪܢܘܟܘܢ ܓܗܐ ܐܚܪܬܐ ܐܬܐ ܠܘܟܘܢ ܕܝܪܐ، ܘܗܘܝܬܘ ܒܣܝܡ̈ܐ ܕܐܝܡܘܬܐ. ܐܠܩܘܫ، ܐܠܩܘܫ، ܪܫ ܪܝܫ ܛܘܪܟ، ܝܐ ܐܠܩܘܫ ܒܝܣܩܢ، ܩܘܠ ܫܠܚܐ ܘܫܒ ܓܘ ܨܕܪܝ ܒܩܒܠܢ. ܪܫ ܪܝܫ ܛܘܪܟ، ܝܐ ܐܠܩܘܫ ܒܝܣܩܢ، ܩܘܠ ܫܠܚܐ ܘܫܒ ܓܘ ܨܕܪܝ ܒܩܒܠܢ. ܐܝܟ ܒܝܢܐ ܥܡܘܩܐ ܡܢ ܪܝܚܐ ܒܓܪܫܢ، ܒܠܟܐ ܚܕ ܣܗܡܐ ܡܢ ܨܘܝ ܬܘܪܢ، ܒܠܟܐ ܚܕ ܣܗܡܐ ܡܢ ܨܘܝ ܬܘܪܢ. ܪܫ ܪܝܫ ܛܘܪܟ، ܝܐ ܐܠܩܘܫ ܒܝܣܩܢ، ܝܐ ܐܠܩܘܫ، ܩܘܠ ܫܠܚܐ ܘܫܒ ܓܘ ܨܕܪܝ ܒܩܒܠܢ. ܐܠܩܘܫ، ܐܠܩܘܫ، ܛܘܠ ܗܘ ܝܘܡܐ ܒܐܠܘܠܟ ܪܚܫܢ، ܡܢ ܒܝܬܐ ܠܒܝܬܐ ܚܫܠܐ ܡܕܪܢ. ܛܘܠ ܗܘ ܝܘܡܐ ܒܐܠܘܠܟ ܪܚܫܢ، ܡܢ ܒܝܬܐ ܠܒܝܬܐ ܚܫܠܐ ܡܕܪܢ. ܩܠܝ ܒܣܝܡܐ ܙܡܪܬܐ ܒܙܡܪܢ، ܕܫܬܐ ܘܓܠܝܐ ܘܛܘܪܢܐ ܒܫܥܫܢ، ܕܫܬܐ ܘܓܠܝܐ ܘܛܘܪܢܐ ܒܫܥܫܢ. ܪܫ ܪܝܫ ܛܘܪܟ، ܝܐ ܐܠܩܘܫ ܒܝܣܩܢ، ܝܐ ܐܠܩܘܫ، ܩܘܠ ܫܠܚܐ ܘܫܒ ܓܘ ܨܕܪܝ ܒܩܒܠܢ. ܡܦܪ̈ܓܢܐ ܡܝܩܪ̈ܐ، ܗܪ ܟܐ ܡܛܝܢܐ ܠܘܚܘܬܐ ܘܡܘܕܝܬܐ ܚܪܣܬܐ ܕܝܢ، ܥܕܬܐ ܚܪܣܬܐ ܥܛܪܬܐ، ܕܡܫܓܠܢ ܥܝܒܐ ܥܠ ܬܫܥܝܬܐ ܥܛܪܬܐ ܕܘ ܕܝܪܐ ܕܪܒܢ ܗܘܪܡܙܕ، ܩܕ ܚܙܐ ܠܘܟܘܢ ܒܡܘܕܥܢܘܬܐ، ܒܡܩܒܠܢܘܬܐ ܕܣܡܠܢ ܥܡ ܦܪܨܘܦܐ ܕܟܬ ܝܢܐ ܒܘ ܕܝܪܐ، ܟܐ ܡܚܘܐ ܐܝ ܥܬܝܩܘܬܐ ܕܟܬ ܠܗ ܐܘ ܕܝܪܐ ܕܪܒܢ ܗܘܪܡܙܕ ܕܟܬ ܝܗܘܐ ܒܡܕܝܢܬܐ ܕܐܠܩܘܫ. ܦܪ̈ܓܢܐ ܡܝܩܪ̈ܐ، ܟܬ ܠܝ ܨܒܪܐ ܘܗܝܡܢܘܬܐ ܕܡܫܦܥܚܘܢ ܙܒܢܐ ܒܣܝܡܐ ܥܡܝܢܐ. ܬܘܕܝ ܓܠܒܐ ܕܡܦܪܫܚܘܢ، ܦܘܫܘܢ ܒܫܠܡܐ.